ເມື່ອກ່ອນຂ້ອຍບໍ່ຮູ້ເດ້ ຂ້ອຍມາໄທໃໝ່ໆ ຂ້ອຍບໍ່ຮູ້ເດ້ວ່າເປັນເສັ້ນໝີ່ ຂ້ອຍຄິດວ່າເປັນເສັ້ນເດ້. ຂ້ອຍເຄີຍໄປສັ່ງເຂົາ ຊື້ກ໋ວຍຕຽວເສັ້ນໝີ່ ໄດ້ເສັ້ນອັນນີ້ມາ ຄິດວ່າ ຄືຊິໄດ້ເສັ້ນນີ້ມາ ຄິດວ່າໝີ່ເດືອງຫັ້ນນະ. ຂ້ອຍຄິດວ່າໝີ່ເດືອງ ເພາະຂ້ອຍບໍ່ເຄີຍສັ່ງເສັ້ນໝີ່ມາກ່ອນ. ນີ້ເນາະ ເປັນເສັ້ນໝີ່ ເສັ້ນຂາວໆ. ໝີ່ບ້ານຂ້ອຍມັນກໍຕ້ອງມີພວກໄວໆບໍ່ ອີ່ຫຍັງບໍ່ເນາະ ເຮົາບໍ່ຮູ້ ມີຫຼາຍເສັ້ນ. ເສັ້ນລ່ອນເນາະ. ອັນນີ້ຄ້າຍໆເສັ້ນລ່ອນ ມີຫຼາຍເສັ້ນໃຫ້ເລືອກວ່າ. ເອົ້າ ບໍ່ໄດ້ສັ່ງຂອງກິນມາກິນຕິ? ສັ່ງຜັດກະເພົາ ແຕ່ບໍ່ທັນກິນເນາະ ກິນອັນນີ້ກ່ອນ. ກິນຂອງກິນຕົວເອງກິນກ່ອນເນາະ. ມີໃຫ້ຫຍັງກິນ? ຄືຊິບໍ່ແຊບດອກ ໄອ້ກະເພົາຮ້ານນີ້ ແກງກະເພົາຮ້ານ ເຮົາສັ່ງມື້ນັ້ນ ຮ້ານຂະໜົມຈີນແຊບ. ກາບທັກທາຍສະບາຍດີ ສະຫວັດດີຄັບທຸກຄົນ. ມື້ນີ້ຊິພາທຸກຄົນໄປຍ່າງຕະຫຼາດເບິ່ງເນາະ ເນື່ອງຈາກວ່າມື້ນີ້ເປັນມື້ວັນເສົາ ແລ້ວກະຊິໄປກົດເງິນມາໃຫ້ເມຍດ້ວຍ. ເມຍເພິ່ນລາຍງານໂຕ 90 ວັນທຸກຄົນ ລາຍງານໂຕ 90 ວັນ ໃນລາຄາ 300 ບາດເນາະ. ກໍເລີຍຊິໄປກົດເງິນສົດມາໃຫ້ເພິ່ນ ເພາະວ່າເພິ່ນກະຊິເອົາມາຈ່າຍເຂົາ ຄ່າເຂົາໄປ ຄ່າເຂົາໄປລາຍງານໂຕໃຫ້ເນາະ. ມັນຊິມີບໍລິສັດທີ່ເຂົາຮັບລາຍງານໂຕທຸກຄົນ 90 ວັນ ເພາະວ່າເຮົາມີບັດແຮງງານແລ້ວເນາະ ເຮົາຕ້ອງລາຍງານໂຕທຸກ 90 ວັນທຸກຄົນ. ມີບໍລິສັດທີ່ເພິ່ນຮັບລາຍງານໂຕ ກໍເລີຍຕ້ອງໄປກົດເງິນມາໃຫ້ເພິ່ນກ່ອນເນາະ. ໄປເບິ່ງກັນເລີຍທຸກຄົນ. ຄິດถึงร้านก๋วยเตี๋ยวน่าดูเลยเนาะ นั่นแหละ เมื่อไหร่จะมาวะ เข้าใจอยู่ จะทำยังไงล่ะ เบื่อไก่มาก ປາດຸກມີບໍ່? ປາດຸກບໍ່ທັນມີຄັບ. ໄປບ້ານນອກກໍຫາກົບໄປກິນ. ຍາຍ ຫາເບິ່ງຊື້ນົມໄປໃຫ້ເມຍກິນກ່ອນ. ເມຍບອກວ່າຢາກກິນຫຍັງຫວານໆ ວ່າ ຊື້ນີ້ພໍ. ນ້ຳຕານບໍ່ຫຼາຍປານໃດທຸກຄົນ. ຊື້ຂວດໃຫຍ່ເລີຍດີກວ່າ. ທຸກຄົນ ຕອນນີ້ກໍກັບມາຈາກຕະຫຼາດເປັນທີ່ຮຽບຮ້ອຍແລ້ວທຸກຄົນ. ກັບມາຈາກຕະຫຼາດນີ້ ໄດ້ເງິນໄປ 100 ກວ່າບາດ ຊື້ນົມ ແລ້ວກໍຊື້ປາກະປ໋ອງ ແລ້ວກໍຊື້ໄກ່ຍ່າງ ແລ້ວກໍເຂົ້າໜຽວທຸກຄົນ ເອົາໄປກິນຕອນເຊົ້ານີ້ເນາະ. ເນື່ອງຈາກວ່າຕອນທ່ຽງກໍທາງຮ້ານເພິ່ນຊື້ເຂົ້າໃຫ້ກິນເນາະ ເພາະວ່າມື້ນີ້ເປັນມື້ວັນເສົາ ວັນອາທິດ ວັນເສົາ ເສົາອາທິດນີ້ເພິ່ນຊິຊື້ເຂົ້າໃຫ້ເຮົາກິນ ເຮົາກໍເລີຍຕ້ອງກິນເຂົ້າຕອນເຊົ້າ. ປົກກະຕິອະກໍຊິບໍ່ໄດ້ກິນດອກເຂົ້າຕອນເຊົ້າ ແຕ່ຮູ້ສຶກວ່າມື້ນີ້ຮູ້ສຶກຢາກກິນເຂົ້າຕອນເຊົ້າ ກໍເລີຍຊິຊື້ເຂົ້າກິນ. ກໍຊິປະມານນີ້ແຫຼະເນາະ ຊີວິດແຮງງານລາວທີ່ມາເຮັດງານໃນປະເທດໄທເນາະ ບໍ່ມີຫຍັງຫຼາຍ ໃຊ້ເງິນມື້ໜຶ່ງສອງຄົນບໍ່ໃຫ້ເກີນ 150 ບາດທຸກຄົນ ສູງສຸດກໍຄືໃຫ້ໄດ້ 150 ບາດ. ຖ້າເກີນນັ້ນກໍຄືເຮົາບໍ່ມີເງິນເກັບເນາະ ເນື່ອງຈາກວ່າຖ້າເຮົາໄປໄລ່ວ່າ ເຮົາກິນມື້ໜຶ່ງ 200 200 ກໍຄື 50% ຂອງເງິນເຮົາທີ່ເຮົາມາເຮັດງານນະເນາະ ເພາະວັນໜຶ່ງເຮົາໄດ້ແຄ່ 400 ເທົ່ານັ້ນທຸກຄົນ. ນີ້ກໍເປັນບັນຍາກາດຕອນເຊົ້າທຸກຄົນ ຊອຍບາງແວກ 110 ນີ້ແຕ່ລະຄົນກໍເລີ່ມເຮັດງານແລ້ວເນາະ ເຮັດງານໃຜມັນແລ້ວທຸກຄົນ. ຫຼັງຈາກຈົບສົງການແລ້ວເນາະ ສົງການນີ້ເພິ່ນກໍຢຸດເຮັດປະມານ 3 ວັນ. ຫຼັງຈາກຈົບສົງການກໍເລີ່ມເຮັດງານໃຜມັນແລ້ວເນາະ ເຫັນບໍ່? ນີ້ກໍພະນັກງານເຂົາກວາດທຳຄວາມສະອາດຖະໜົນເນາະ. ຊິປະມານນີ້ເດີທຸກຄົນ. ຄ່ຳມາຮອດຫ້ອງເລີຍທຸກຄົນ ຄ່ຳມາຮອດຫ້ອງແລ້ວ. ໂພ ຜົມນີ້ຕັດເອງ ເຫັນບໍ່ທຸກຄົນ ມັນຍາວຫຼາຍ ມັນປົກຕາ ກໍໄດ້ເອົາອັນນີ້ຕັດເອງຊະ. ກໍຊິປະມານນີ້ທຸກຄົນ ຫ້ອງເຮົາກໍຊິປະມານນີ້ແຫຼະ ແຕ່ອັນນີ້ບໍ່ແມ່ນຫ້ອງເຮົາເດ້ ຄືຫ້ອງເຂົາ. ໂອ້ ລົດງາມ ລົດງາມເວີຍ. ຮູ້ສຶກວ່າຊ່ວງນີ້ຍອດວິວບໍ່ຂຶ້ນເລີຍ ບໍ່ຮູ້ເປັນຫຍັງ. ເຮົາຊິຫາເງິນໃນຢູທູບນີ້ຊິໄດ້ຢູ່ບໍ່ເນາະ? ເຮົາຊິກັບບ້ານໄປເຮັດຢູທູບນີ້ຊິລອດຢູ່ບໍ່ທຸກຄົນເອີຍ? ຖ້າກັບບ້ານໄປໜ້າຊິລອດຢູ່ດອກ ເພາະເຮົາກໍບໍ່ໄດ້ເຮັດແຕ່ຢູທູບ ເຮົາກໍຊິໄປຂາຍຂອງນຳເນາະ ຂາຍສິ່ງຂາຍຂອງນຳທຸກຄົນ. ຮອດຫ້ອງແລ້ວທຸກຄົນ ຂໍຕົວກິນເຂົ້າກ່ອນເດີ. ປົກກະຕິຈະຊິບໍ່ກິນເຂົ້າ ຈະຊິກິນຕອນເຊົ້າປະມານ 2 ໂມງແລງ ມື້ນີ້ກິນກ່ອນເນາະ. ແນວແຊບ ໆ ກ໋ວຍຕຽວ. ເມື່ອກ່ອນຂ້ອຍບໍ່ຮູ້ເດ້ ຂ້ອຍມາໄທໃໝ່ໆ ຂ້ອຍບໍ່ຮູ້ເດ້ວ່າເປັນເສັ້ນໝີ່ ຂ້ອຍຄິດວ່າເປັນເສັ້ນເດ້. ຂ້ອຍເຄີຍໄປສັ່ງເຂົາ ຊື້ກ໋ວຍຕຽວເສັ້ນໝີ່ ໄດ້ເສັ້ນອັນນີ້ມາ ຄິດວ່າ ຄືຊິໄດ້ເສັ້ນນີ້ມາ ຄິດວ່າໝີ່ເດືອງຫັ້ນນະ. ຂ້ອຍຄິດວ່າໝີ່ເດືອງ ເພາະຂ້ອຍບໍ່ເຄີຍສັ່ງເສັ້ນໝີ່ມາກ່ອນ. ນີ້ເນາະ ເປັນເສັ້ນໝີ່ ເສັ້ນຂາວໆ. ໝີ່ບ້ານຂ້ອຍມັນກໍຕ້ອງມີພວກໄວໆ ບໍ່ ອີ່ຫຍັງບໍ່ເນາະ ເຮົາບໍ່ຮູ້ ມີຫຼາຍເສັ້ນ. ເສັ້ນລ່ອນເນາະ. ອັນນີ້ຄ້າຍໆ ເສັ້ນລ່ອນ ມີຫຼາຍເສັ້ນໃຫ້ເລືອກວ່າ. ມາຢູ່ດົນໆ ຈັ່ງຮູ້ ແຕ່ຂ້ອຍບໍ່ມັກວ່າເສັ້ນໝີ່ນີ້ ຖ້າໝີ່ເດືອງບໍ່ ຫຼືວ່າໝີ່ອັນນັ້ນກໍມັກຢູ່. ທີ່ວ່າເຂົາບອກແລ້ວວ່າໝີ່ ມາໝີ່ນັ້ນ ບໍ່ ມັນຈະບອກວ່າມີເສັ້ນໝີ່ຢູ່. ເອົ້າ ບໍ່ໄດ້ສັ່ງຂອງກິນມາກິນຕິ? ສັ່ງຜັດກະເພົາ ກໍເລີຍເຮັດໃຫ້ກິນ ແຕ່ບໍ່ ແຕ່ບໍ່ທັນກິນເນາະ ກິນອັນນີ້ກ່ອນ. ກິນຂອງກິນຕົວເອງກິນກ່ອນເນາະ. ມີໃຫ້ຫຍັງກິນ? ຊົງຄືຊິບໍ່ແຊບວ່າ ໄອ້ກະເພົາຮ້ານນີ້ ແກງກະເພົາຮ້ານ ເຮົາສັ່ງມື້ນັ້ນ ຮ້ານຂະໜົມຈີນແຊບ. ອັນນີ້ເບິ່ງຊົງຄືຊິບໍ່ແຊບວ່າ ມັນເຍືອມໆ ຢູ່ໃນນັ້ນນະ. ນີ້ເອີ້ນຫຍັງເກາະ? ຕົ້ມສົ້ມ. ຕົ້ມສົ້ມປາ ປາສະຫວາຍ. ປາສະຫວາຍ. ຕົ້ມສົ້ມປາສະຫວາຍ ເມນູອາຫານຜູ້ບ່າວສະຫວັນນະເຂດ. ແຊບ. ເຂົາສັ່ງຜັດກະເພົາມາໃຫ້ກິນ ເພາະຍັງບໍ່ທັນກິນເນາະ. ແມ່ນ. ເພິ່ນໄປກິນອາຫານທີ່ເພິ່ນເຮັດກ່ອນ. พี่นุยังไม่เอาอันนี้มาให้เนอะ ແມ່ນ. เพราะว่าวันเสาร์เขาไม่มา ກິນອີ່ຫຍັງເຈົ້າ? ມື້ນີ້ສັ່ງອີ່ຫຍັງມາກິນ? ก๋วยเตี๋ยว ก๋วยเตี๋ยวต้มยำ ไม่ใช่ ก๋วยเตี๋ยวน้ำใส ก๋วยเตี๋ยวหมูน้ำใส ຈັກບາດວະ? น่าจะประมาณ 40 นี่แหละ 40 45 ແຕ່ສັ່ງໃນໄລນ໌ແມນກໍຊິເພີ່ມຂຶ້ນຢູ່. ອາຫານແຕ່ລະຄົນກໍບໍ່ຄືກັນເນາະ. ก๋วยเตี๋ยว ນີ້ກໍຄືບັນຍາກາດອາຫານທ່ຽງຂອງພະນັກງານເນາະ. ມື້ນີ້ເປັນມື້ວັນເສົາ ເພາະວ່າທາງຂ້າງຮ້ານມັນລ້ຽງເຂົ້າ. ນີ້ກໍຊິເປັນພາບບັນຍາກາດປະມານນີ້ແຫຼະ ແຕ່ລະຄົນກໍສັ່ງກິນຄືກັນນະທຸກຄົນ. ຖ້າໃຜມັກຄລິບນີ້ກໍກົດໄລ ກົດແຊ ກົດຕິດຕາມເດີ. ສຳລັບຄລິບນີ້ລາທຸກຄົນໄປກ່ອນ. ສະບາຍດີ ສະຫວັດດີຄັບ. ຝາກຕິດຕາມໄວ້ທຸກຄົນ. ຫາເງິນຈາກເຟສບຸກ ຫາເງິນຈາກຢູທູບນີ້ຍາກແທ້ໆ. ຍອດວິວບໍ່ຂຶ້ນກໍບໍ່ໄດ້. ບາງທີຍອດວິວເປັນໝື່ນກໍໄດ້ 100 ບາດ. ໂອ້ຍ ທໍ້. ຄົນເບິ່ງບໍ່ຈົບ ເຂົາເບິ່ງບໍ່ຈົບ ບໍ່ໜ້າສົນໃຈບໍ່ທຸກຄົນ? ຄອມເມັນໄວ້ແດ່ເດີ. ສຳລັບຄລິບນີ້ ບາຍບາຍ.